ဒီနေ့အရတိုင်းတာအပြာရောင်ချာစောင်းနေလားဆိုဘေးရတိုင်းညာခေါင်းလေးစောင်းမှဆိုလို့ဒီဘက်ကနေအမိလေးရတရားအပြာရောင်ချောင်းလေးရှေ့တရားတိုင်းတာအနီရောင်ချောင်းပြီးဟိုးရှေ့တရားတိုင်းတာဟိုးပေါ်ရောက်ဒီကလေးပုံစံမျိုးတော့လုံးတက်တယ်သူဒီကလေးကဘာလဲဆိုတော့မသိရမဟုတ်သိတယ်သိလွန်အားကြီးပြီးတော့တမင်တက်တက်လောက်တာတွေများနေရအာဘာလို့ခေါ်လဲဆိုဇိုးကလေးလို့ခေါ်တယ်ဇိုးလို့ခေါ်ကြတယ်တည့်ရသားနဲ့စိုးနေတဲ့ကောင်လေးတွေဇိုးလို့ခေါ်ကြတယ်ဇိုးကလေးပေါ့ကွယ်ဟဲ့လားစိမ့်မဲ့သားအိမ်ဝင်ဘောင်းမိဝင်အိမ်နောက်ဖိတ်မှအိမ်ရှိရဲ့ဘောင်းမိရှိရဲ့သွားလာဒီလိုလာရှက်ရှက်ဒီပေါ်မှာတို့လို့မဟုတ်တော့ပြီးတော့လို့ရှိရင်သူတို့ကလေသူတို့သူတို့ရဲ့အနာသားလေးရာလေထူထူလေးရေလောက်တာအခုဆိုဒီမှာကြည့်တာလေဘင်းอ่ะကွာတိတ်နာအောင်လာကြည့်လေဘင်းอ่ะအနာသားအရန်ပါနေတယ်အမှန်တကယ်လေဘင်းအနာသားထူထူလေးလောက်ထားတယ်ထူထူလေးလောက်ထားတဲ့ဟာအဲ့လိုမျိုးပြီးအမွှေးတွေဖွာလာလားမဖွာလာလားကြည့်လို့ရတယ်သူတို့အနာသားလောက်ထားတဲ့အချိန်မှာရေချိုးရေလျှော်လိုက်လို့ရှိရင်အမွှေးတွေဖွာလာလို့ရှိရင်အဲ့ဒါအတုအဲ့ကြောင့်လို့ဦးလေးရလေသူတို့ရောင်းထားတဲ့ပစ္စည်းကိုဘောက်ချပိုင်ပြန်လဲပေးမယ်တဲ့ဘောက်ချမပိုင်ပြန်မလဲပေးဘူးဆိုတာအတုတွေလောက်ပြီးတော့ပြန်ပြန်လာလဲလို့လားမသိဘူးအဲ့ဒီညာသူတို့က quality မစစ်ဘူးဆိုပြီးတော့ဟိုဥစားနာမည်ပြတ်သွားမှလေအဲ့ကြောင့်လို့သူတို့ကအခုကမမီဟိုတန်နေရကလာကြီးတယောက်လာလဲနေတယ်ဘောက်ချပိုင်လဲပြင်မယ်တဲ့ဘောက်ချမပိုင်မလဲပြင်ဘူးလေကျမတို့ထောင်းစီရေးထားတယ်လေတဲ့ကဲကွာပြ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 ကျွန်တော်ဘောက်ချမပါလာလို့တဲ့အကိုတဲ့ပြန်သွားယူတဲ့ပြန်သွားယူပြီးမှကျမတို့ပြန်ပေးရပဲဖြစ်ဖြစ်လဲတာပဲဖြစ်ဖြစ်လက်ခံမယ်တဲ့အဓိကသူများကသူပုံစံသူချုပ်လာပေးပြီးတော့အတုကိုလိုက်ထည့်ထားရင်သူတို့ရောင်းတဲ့ချိန်ကျရင်လည်းအတုတွေရောင်းတာဖြစ်ပြီးတော့နာမည်ပြတ်မှာဆိုလို့သူတို့နာမည်ပြတ်မှာဆိုလို့သူတို့အတန်းကျောင်းကအင်းအိမ်တော်မှာနော်အတူလောက်ချင်တဲ့လူကအတူလောက်ကိုလောက်တာပဲမလောက်ဘူးဆိုတာမရှိဘူးလွယ်ဘူးမလွယ်ဘူးဗမာပြည်မှာစင်တူရောမှာအတူပတတိထားပါဆိုတာဒါရီဖြစ်တယ်ဖြစ်နေပါလေရှင်ကတင်နေရအစမတူပါဘူးရှင်ကျမကလေးကိုပြောပြနေရဒီဟာလေးကိုပြောပြနေရဒီဟာပေါ့နော်မီးအရောင်ထွန်းလိုက်လို့ရှင်အဲ့ဒီနေ့တော့ကျမကမီးအရောင်ထွန်းလိုက်တာကိုကျမကြည့်ထားတယ်သူတို့ရဲ့အသားဒီလိုအစိမ်းအောင်အတွင်းသားထွန်းလိုက်လို့ရှင်မီးအရောင်ထွန်းလိုက်လို့ရှင်အတွင်းသားလုံးဝဖြောင်းပြီးတော့အထူကြီးကတ်ထားတာအဲပြီးသွားလို့ရှိရင်ဒီလိုလက်မောင်းတွေကိုကြည့်တယ်လက်မောင်းတွေကိုဒီလိုလှုပ်ထားလို့ရှိရင်ဒီလိုအဲ့လိုမျိုးလေပိတ်စတွေအဲ့လိုအနာသားတွေမဖွာထွက်လာအောင်အခုဒီဟာလေးဆိုစဖွာနေပြီ
ที่ไปซาเลยอะเราว่ามันพลาดทว่าเราแต่แกโหซาอุเลยดูฮะที่เราไม่ว่าเนาะมันยังมันยังมันเต็มมันเต้อะลูกมันชิวเราว่ามันชิวถ้าจะมากูด้วยจีท่าละถ้าโอ้พี่ว่าไม่สวยที่เรากระเดียพี่ว่าไม่สวยพี่ต้องรู้ชอบแต่ต้องรู้ชอบท่าในปงจันพี่เนี่ยปงจันมาดูพี่อัตตาเอ็งตาเอ็งตาป้าละเนี่ยทูละเนี่ยพี่ว่าเราชิบเปียงช้อเนี่ยมาดูอาตาเก้าเนี่ยหาตรงหาเนี่ยอาตาป้อเนี่ยหาตรงหามาดูไอ้กอลันเลยดิโดมิโออันน้าบาร์เลยแต่พี่มาตีตัดดาวเนาะจะมาเวนเตะใส่จีท่าเลยดิโดมิโอเนาะดิโดตุลกัดเดียด้วยอะไรมาผิวจ้าเลยทั่วนี่เลยด้วยอะไรเจ้ามันอยู่ตอนนี้ยามาตีตัวเลยตอนนี้ยามาจีนี่เลยเออด้วยอะไรไอ้เนาะชอบแต่เด็กไอ้หนอเพี้ยงชกได้เลยไหมทำไมแม่ไล่ยาลงว่ามาดูไล่ยายันจันบางไอ้อะดูเนี่ยอะเสกูจะมาอะลูกคุยละน้องในใจอ่ะตะเทตัวอยู่พี่อ่ะลูกจีจีจีอะลูกน้าตาเลยดิปนัดละมาชี้อ่ะไหมเราเซนติมิตรชี้อ่ะไหมอะลูกมีเลยดิปะมาบีมาอะตู่หลุดได้หลูมะเด้ปะเปียวเลยซอไส้ดำไม่ก้องได้หลูมะโลไส้ดำไม่หมั่นได้หลูมะโลนายงายมาอะตู่หลุดจิบาละขาละพั้นตัวมาพั้นตัวนอกบายญาบลูมะอะตู่ไม่หลุดเยพั้นเนี่ยเปียนทองเลยฉะเลยปี้ฟายเลยกောက်เด้อุบมาตะตาวบ่ตู่อะตู่หลุดเด้ดูเสร็จได้พอยอคายน่ะนักงานจ้ามาเยซีกันพอกเยอะรู้สิเลยปอง65ปองโหลปอง50โหลปอง90โหลตะยะลุษาชื่อเลยบดุมาไม่เป้จริงไอ้ปอง90ส่วนไอ้ไฉนจ้าอตอยงนายงอ่ะเยซีแค่แล้วไม่พอกเยอะတော့อูอตุปะแล้วไม่ลุเยอะတော့พี่ยอตะคาแล้วอเป็ดเป้คอนโทรลบ่ด่าတော့คอนโทรลกောက်นะแกดาเวปิปิจีนเนาะดาบะเนยะชิบิเดตอกจานี่ซอ2ยะนี่อ่ะจ้องตัดเดซอ3ยะนี่อ่ะซอ2ยะนี่ญะนี่3ยะนี่4ยะนี่5ยะนี่6ยะนี่9ยะนี่4ยะเป้ชิติเยไอ้หยา2แท้อะติเวทาอตุผิดตวายตุลามะตุลาซอยิงอูเลยี่สายอ่ะอูเลยี่โหตะแกอู้ดิหาเลโหจี้ไปบ่าอูเลยี่โหสายอ่ะไอ้อิอะเสห่อบ่าดะลาโหเมบี้ตะแกตุเลตะแกကျွန်တော်တို့ဆိုင်ရအဲ့မဟုတ်ပါဘူးဒါပုံတူလောက်ထားတာပါဆိုရင်တော့ဒါမဲ့တော့မမေ့ချင်ဘူးပေါ့နော်ပြလိုက်တော့ပါမယ်